ତ ଫ୍ରେଣ୍ଡସ୍ ମାନେ, ଆପଣମାନକୁ ଆଜିରକା ମୁଇଁ ଗୁଟେ 79 ଟଙ୍କିଆ ସ୍କ୍ରୁ ଡ୍ରାଇଭର, ତାର ସାଙ୍ଗେ ସ୍କ୍ରୁ 31ଟା ମିଲୁଛେ। ତ ଇତାର ଅନବକ୍ସିଂ, କ୍ୱିକ୍ ଅନବକ୍ସିଂ କରି କରି ଦେଖେଇଦେମି, ଆପଣମାନେ ଦେଖୁଥଉନ୍। ତ ଇ ଭିଡିଓଟାକେ ଆପଣମାନେ ଯଦି ଦେଖୁଛନ୍ ବେଲେ ଆପଣ ବି 100 ଟଙ୍କା ଭିତରେ ହିଁ ଇଟାକେ ଘିନି ପାରବେ। ତ ଆପଣମାନକୁ ମତେ ବି ଦେଖିପାରୁଥିବେ, ଇଟା ଯେନ୍ଟାକି ଅଫରରେ ମିଲିଥିଲା, କେବଳ 79 ଟଙ୍କାରେ ହିଁ ମିଲିଥିଲା। ଆଉ ଇଟା ହିଁ ଯେନ୍ଟାକି ମୁଇଁ ଫ୍ଲିପକାର୍ଟରୁ ମଗେଇଥିଲି। ତ ଦେଖି ଦଉଥିବେ, ମୁଇଁ ଇଟାକେ ଖୋଲି ଦଉଛେ ପହଲାନୁ। ଇତାର ଡବା ଯେନ୍ଟାକି ଦେଖିପାରୁଥିବେ ଚୁଟା ଲାଗିଛେ, ଖୋଲି ଦଉଛେ। ଖୋଲି ଦେଲା ପରେ ଦେଖିପାରୁଥିବେ 31ଟା ଯେନ୍ଟାକି ସ୍କ୍ରୁ ଅଛେ, ତାର ସାଙ୍ଗେ ସ୍କ୍ରୁ ଡ୍ରାଇଭର ଗୁଟେ ଅଛେ। ତ ସ୍କ୍ରୁକେ ଚଲାବାର୍ ଲାଗି ଗୁଟେ ଡ୍ରାଇଭର ଦରକାର, ତ ସେଥିର୍ଲାଗି ଗୁଟେ ଡ୍ରାଇଭରକେ ଯେନ୍ଟାକି ଲାଲ ଡ୍ରାଇଭରଟେ ରଖିଦେଇଛେ। ତ ଏଥିରେ ଏଇଟାକେ ଆମେ ଚଲାବାର୍ ଲାଗି ହେଲେ କାଣା କରା ଲାଗ୍ବା? ଏଠାନେ ସ୍କ୍ରୁକେ ଜଷ୍ଟ ଥୁଇଦେବେ। ଥୁଇ ଦେଲା ପରେ ଏଇଟା ଅଟୋମେଟିକ୍ ଯେନ୍ଟାକି ରହିଯିବା ଭିତରେ। ଆଉ ତାପରେ ଆପଣ ଯେକୌଣସି ନଟ୍ ଖୋଲବାର୍ ଲାଗି ଚାହୁଁଛନ୍ ବୋଲେ ଏଠାନେ ଖୋଲି ପାରବେ। ତ ଦେଖିପାରୁଥିବେ, କିଛି ଇ ପ୍ରକାର ଦେଖାଦେବା। ତ ଏଇଟାକେ ମୁଇଁ କେବଳ 79 ଟଙ୍କାରେ ଘିନିଥିଲି। ଆପଣମାନଙ୍କୁ ସ୍କ୍ରିନସଟ୍ ବି ଦେଖେଇଦେମି, ଏଠାନେ ସାଇଡ଼ରେ ଦେଖେଇଦେମି, ଦେଖୁଥିବେ। ତ ଆପଣମାନଙ୍କୁ ଯେନ୍ଟାକି ମୁଇଁ ଏଇଟା 79 ଟଙ୍କାରେ କେବଳ ଘିନିଛେ। ତ ଆପଣମାନେ ଯଦି ଏଇଟାକେ 100 ଟଙ୍କା ଭିତରେ ହିଁ ଯଦି ପାଉଛନ୍ ବୋଲେ ଆପଣମାନଙ୍କୁ ବହୁତ ବଢ଼ିଆ ଫାଇଦାରେ ରହିବେ ସବୁବେଲେ। ଆଉ 31ଟା ଦେଖିପାରୁଥିବେ, ଏଠାନେ ଯେନ୍ଟାକି ସ୍କ୍ରୁ ଦେଇଛି, ତ ଆପଣମାନେ ସବୁଥିର ୟୁଜ୍ ବି କରିପାରବେ। ତ ମୋର୍ ହିସାବେ ଯେନ୍ଟାକି ବହୁତ ବଢ଼ିଆ ଅଛେ, ଯେ 100 ଟଙ୍କା ଭିତରେ ମିଲୁଛେ। କିନ୍ତୁ ଇହାଦେ ଏଇଟା ଫ୍ଲିପକାର୍ଟରେ 400 ଟଙ୍କା ଦେଖଉଛେ। ଯଦି ଆପଣ ଆମାଜନରେ ଘିନବେ ବୋଲେ 150 ଟଙ୍କା ଭିତରେ ଦେଖଉଛେ। ଯଦି ଆପଣମାନଙ୍କୁ ଏଇ ଜିନିଷଟା ଦରକାର ବେଲେ ଆପଣମାନେ ଇହାଦେ ହିଁ ଘିନି ଆନୁନ୍, କାହେଁ ବେଲେ ଇହାଦେ ଅଫର୍ ମାନେ ଚାଲିଛେ ଆଉ ବହୁତ ବଢ଼ିଆ ଡିସକାଉଣ୍ଟ ବି ଅଛି। ତ ଏଥିର୍ଲାଗି ମୁଇଁ ତଲେ ଡିସ୍କ୍ରିପସନ୍ରେ ଇତାର ଲିଙ୍କ୍ ଦେଇ ଦେଇଛେଁ। ତ ଆପଣ ଇଟାକେ ଯଦି ଘିନବାର୍ ଲାଗି ଚାହୁଁଛନ୍ ବୋଲେ ସେ ଲିଙ୍କ୍ରୁ ଆପଣ ଘିନି ପାରବେ, ଯେନ୍ ଆପଣମାନଙ୍କୁ ଶସ୍ତା ବି ପଡ଼ିପାରେ। କାହେଁ ବେଲେ ମୁଇଁ ବାଛି କରି ଆପଣମାନଙ୍କର ଲାଗି ଡିସ୍କ୍ରିପସନ୍ରେ ଲିଙ୍କ୍ରୁ ଦେସି। ତ ଏଇଟା ଥିଲା ଯେନ୍ଟାକି ସ୍କ୍ରୁ ଡ୍ରାଇଭରର ଗୁଟେ କ୍ୱିକ୍ ଅନବକ୍ସିଂଟେ। ଯଦି ଆପଣମାନଙ୍କୁ ଏନ୍ତା କ୍ୱିକ୍ ଅନବକ୍ସିଂ ବଢ଼ିଆ ଲାଗୁଛେ, ଭଲ୍ ଲାଗୁଛେ ବୋଲେ ଆପଣ ଭିଡିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ନେକ୍ସଟ ଯଦି ଏନ୍ତା କ୍ୱିକ୍ ଅନବକ୍ସିଂ ଦେଖବାର୍ ଲାଗି ଚାହୁଁଛନ୍ ବୋଲେ ତଲେ କମେଣ୍ଟ କରୁନ୍, ଯେ ମୁଇଁ ଯେକୌଣସି ଗୁଟେ ଜିନିଷଟେ ଘିନଲେ ବି ତାର କ୍ୱିକ୍ ଅନବକ୍ସିଂ ଭିଡିଓଟେ ନେଇ ଆସମି, ଯେନ୍ଟାକି ଛୋଟ ଜିନିଷ ହେଇଥିବା ଆଉ ବଡ଼ ଜିନିଷ ହେଇଥିଲେ।